ah mission hong puak masa hi. Kawlgam ah mission hong puak masa Zasongte i tenna inn hi. A sunga om te, a sunga te kuate? Kawlgam mite hi. Kawlgam mite. Amau a om uh maw, kei leh? Amau a om dan hi leh kilawm. A cing maw? A cing maw? He, a cing. Becca, ci ba. Becca. Wow. Zasan inn hi, missionary. Kawlgam. Philip. မဟုတ်၊ Oklahoma ဒေါ်စကန်။ အော် ဒေါ်စကန်က။ ကဲ တွေ့ရဝမ်းသာပါ။ ကျွန်တော်နာမည် စောမင်းသိန်း။ လာ လာ လာ။ ရေသောက်လား။ ကော်ဖီသောက်လား။ သောက်တော့ မသောက်တော့ဘူး။ ဒါက ဆရာယူရတဲ့ သူ 3 နှစ်အထိ နေခဲ့တဲ့အိမ်ပေါ့နော်။ 3 နှစ်အထိ နေခဲ့တဲ့အိမ်။ ဒီအိမ်ကို အရင်တုန်းကတော့ ဟိုးအရင်တုန်းကတော့ ဒီ American Baptist ပေါ့လေ။ American Baptist Historical Society ကနေပြီးတော့မှ ဒီအိမ်ကို ထိန်းသိမ်းထားတယ်။ ဒါပေမဲ့ နောက်ပိုင်းမှာကျတော့ သူတို့လည်း ဒီဟိုဟာကို ထိန်းသိမ်းခတွေ မနိုင်တဲ့အခါကျတော့ သူတို့ private ownership ကို သူတို့ ဒီအိမ်ကို ပြန်ရောင်းလိုက်တာ။ ပြန်ရောင်းလိုက်ပြီးတော့မှ လွန်ခဲ့တဲ့ 2 နှစ်လောက်ကမှ၊ လွန်ခဲ့တဲ့ 2 နှစ်ကမှ ဒီကျွန်တော်တို့ ဒီမှာရှိနေတဲ့ ဒီအမေရိကန်မှာရှိနေတဲ့ မြန်မာတွေပေါ့လေ၊ မြန်မာတွေ၊ မြန်မာပြည်နိုင်ငံသားတွေ၊ ဒါမှမဟုတ် တစ်ကမ္ဘာလုံးမှာရှိတဲ့ မြန်မာနိုင်ငံသားတွေပေါ့နော်။ မြန်မာနိုင်ငံသားတွေက ဒီကိုကြိုးစားပြီးတော့မှ စုပြီးတော့မှ ဝယ်ကြတာပေါ့။ အရင်တော့ဆိုလို့ရှိရင် ကျွန်တော်တို့ ဒီအိမ်ကို လာလည်လို့ရှိရင် ဒီထဲကို ဝင်လို့မရဘူး။ ဟိုရှေ့မှာပဲ ဓာတ်ပုံရိုက်ရတယ်။ ဓာတ်ပုံရိုက်လို့ရှိရင်လည်း အကြာကြီး ခဏခဏ ဓာတ်ပုံရိုက်လို့ရှိရင် ဒီအိမ်ကလူတွေက ထွက်ပြီးတော့မှ ငှားထားတဲ့လူတွေက သူ privacy ဆိုတဲ့အခါကျတော့ မကြိုက်ဘူးပေါ့လေ။ ဆိုတော့ ဒါပေမဲ့ အခုကတော့ ကျွန်တော်တို့ လာလို့ရတယ်ပေါ့လေနော်။ လာလို့ရတယ်ပေါ့။ ဒီအိမ်ကို ကျွန်တော်တို့ ဒီအိမ်ကို ဦးဆောင်နေတဲ့သူတွေကတော့ ဒီလူတွေပေါ့။ ဒီလူတွေကတော့ ဒီအိမ်ကို ဦးဆောင်နေကြတဲ့သူတွေဖြစ်တယ်။ ဒီအိမ်က Jackson Heritage Center ပေါ့။ ဒီ center ရဲ့ trustee ပေါ့။ ကျွန်တော်တော့ ဒီအောက်မှာနေတယ်။ အပေါ်ကတော့ ဒီအောက်ကတော့ သူတို့ မဝယ်ခင်ကတည်းက အရင်ကတည်းကနေ ပြန်ပြင်လိုက်တဲ့အခါကျတော့ modernize ဖြစ်သွားတာပေါ့လေ။ အပေါ်ကတော့ အဲ့လိုမျိုးမဟုတ်ဘူးပေါ့နော်။ ဆိုတော့ ဒီအိမ်က ဒီကနေပဲစအောင်နော်။ ဒီအိမ်က 1651 မှာဆောက်တယ်နော်။ 1651 မှာဆောက်တယ်။ 1724 မှာ မီးလောင်တယ်ပေါ့လေ။ 1724 မှာ မီးလောင်တယ်။ 1724 မှာ ပြန်ဆောက်တယ်။ ဒီအိမ်က အရင်တုန်းက parsonage ကတော့ သင်းအုပ်ဆရာနေတဲ့အိမ်ပေါ့လေ။ သင်းအုပ်ဆရာနေတဲ့အိမ်ဖြစ်တယ်။ ဆိုတော့ အရင်တုန်းက